ཡ་ཇུ་ལེ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་དེ་རིང་ཏེ་ནེ་ད་ང་དང་ཏེ་ནེ་རྗེ་བཙུན་སྒྲོལ་མ་ཉེར་གཅིག་གི་བསྟོད་པ་དང་སྦྲགས་ཏེ་ང་དང་ཞུས་ཚར་ཧ་ལ་ལེ། ད་དེ་རིང་ཏེ་ནེ་ད་རྩ་བའི་གསུམ་པ་ཙོགས་པོ་ནོག་ཧ་ལ་ལེ། རྩ་བའི་གསུམ་པ་ཙོགས་པོ་ཏེ་ནེ་ཕན་ཡོན་བསྟན་པ་ཞུས་ཏེ་ཡོད་ཀྱག། ད་ཕན་ཡོན་ནང་བཞི་ཡོད་དེ་ནོག་ཧ་ལ། བསམ་པའི་ཁྱད་པར་གྱི་སྒོ་ནེ་ཏེ་ནེ་ཕན་ཡོན་བསྟན་མཁན་ཅིག་དང་། དུས་སི་ཁྱད་པར་རེ་བསྟན་མཁན་ཅིག་དང་། ཏེ་ནེ་ཕན་ཡོན་དངོས་ཁོ་རང་བསྟན་མཁན་ཅིག་དང་། ཏེ་ནེ་གྲངས་ཀྱི་སྒོ་ནེ་ཕན་ཡོན་བསྟན་ཞུས་ཏེ་འོ་ཟོ་མདོར་བསྡུས་བཏང་ན་ཏེ་ནེ་ང་དང་ས་བཅད་ཙོགས་པོ་བཞི་ནང་བགོས་ཏེ་ཡོད་ཀྱག། འོ་ད་ཏེ་ནེ་དང་པོ་ཅི་ནོག་ཞུ་ན་འོ་ད་བསམ་པའི་ཁྱད་པར་གྱི་སྒོ་ནེ་ཕན་ཡོན་བསྟན་པ་ཞུ་མཁན་པོ། ད་ཏེ་བོའི་ཏེ་ནེ་ང་དང་ཚིགས་བཅད་ཤོ་ལོ་ཀ་པོ་ཞུ་ན། རྩ་བའི་སྔགས་ཀྱི་བསྟོད་པ་འདི་དང་། ཕྱག་འཚལ་བ་ནི་ 21། ལྷ་མོ་ལ་གུས་ཡང་དག་ལྡན་པའི། བློ་ལྡན་གང་གིས་རབ་དད་བརྗོད་པ་མོལ་ཏེ། ད་དང་ཅི་གའོ་ཁས་པོ་ཁོ་རང་ཞུ་ན་རྩ་བའི་སྔགས་ཀྱི་བསྟོད་པ་འདི་དང་ཕྱག་འཚལ་བ་ནི་ 21 ཞུ་མཁན་པོ་ནོག་ཧ་ལ་ལེ། སྐྱོད་པ་འོ་ཏེ་ཅི་ནོག་ཟེར་ན། ཏེ་ནེ་ཏེའང་ང་དང་རྗེ་བཙུན་འཕགས་མ་སྒྲོལ་མ། ཏེ་ནེ་ཞི་བའི་སྐུ་གཟུགས་ཤིག་དང་། ཏེ་ནེ་དྲག་པོའི་སྐུ་གཟུགས་གཉིས་ཡོད་ཀྱག་ཧ་ལ་ལེ། འོ་ད་ཏེ་ཙོགས་ཞི་དྲག་གཉིས་ཞུས་ཏེ་ཞི་བ་དང་ཏེ་ནེ་ཁྲོ་མོའི་རྣམ་པ་ཅན་ཞུས་ཏེ། ད་འོ་ཏེ་ཞི་བ་དང་ཁྲོ་མོའི་རྣམ་པ་གཉིས་ཀའང་ཏེ་ནེ་རྩ་བའི་སྔགས་སི་ཏེ་ནེ་སྔགས་ཙོགས་པའང་ཏེ་ནེ་དུམ་བུ་གཉིས་ཡོད་དེ་ནོག་ཧ་ལ་ལེ། ཏེ་གཉིས་ཀ་ཏེ་ནེ་སྤེལ་བའི་སྒོ་ནེ་ཏེ་གཉིས་ཀ་ཏེ་སྤེལ་ལིན་ཅིག་ནང་ཧ་ལ་མཚམས་མཚམས་མ་ཞི་བའི་བསྟོད་པ། མཚམས་མཚམས་མ་དྲག་པོའི་བསྟོད་པ་ཞུ་ཡིན། འོ་ད་འོ་ཏེ་ཟླུམ་ང་དང་ཏེ་ཚང་མ་འཛོམས་བཅུག་བཏང་ན་ཏེ་ནེ་ཞི་དྲག་གཉིས་ཀ་ཞི་བ་དང་དྲག་པོ་གཉིས་ཀ་འཛོམས་མ་ཅིག་ན་ཏེ་ནེ་ 21 ཡོད་ཀྱག་ཧ་ལ་ལེ། འོ་ད་སྒྲོལ་མ་ 21 གི་རྩ་གཅིག་པའང་ཏེ་ནེ་སོ་སོའི་སྐུའི་སྒོ་ནེ་གསུང་གི་སྒོ་ནེ་ཐུགས་ཀྱི་སྒོ་ནེ་ཡོན་ཏན་གྱི་སྒོ་ནེ་ཕྲིན་ལས་ཀྱི་སྒོ་ནེ་ཏེ་ཟུག་བསྟོད་པ་ཡོད་ཀྱག་ལེ། འོ་ཏེ་ཚིགས་བཅད་པོ་ཚང་མ་སུ་བ་སྐུའི་སྒོ་ནེ་བསྟོད་པ་ཕུལ་ལ་ཅིག་ཡ་སུ་བ་གསུང་གི་སྒོ་ནེ་བསྟོད་པ་ཕུལ་ཏེ་སུ་བ་ཐུགས་ཀྱི་སྒོ་ནེ་བསྟོད་པ་ཕུལ་ཏེ་སུ་བ་ཡོན་ཏན་གྱི་སྒོ་ནེ་སུ་བ་ཕྲིན་ལས་ཀྱི་སྒོ་ནེ་འོ་ཟུག་ང་དང་ཏེ་ནེ་བོ་ཌི་མའིནྜ་སྤིཆ་ཏེ་ནེ་ང་དང་ཀོ་ལི་ཊི་ཧ་ལ་ཏེ་ནེ་ཨེག་ཊི་བི་ཊི་ཞུས་ཏེ། འོ་ད་བདེན་པའི་ཏེ་ནེ་ཀ་ཡ་ཝ་ཀ་ཅིཏྟ་ཧ་ལ་ལེ། ཏེ་ནེ་ང་དང་གྱཱན་སྐྱོད་ད་འོ་ཏེ་ཙོགས་ལ་ཏེ་ནེ་ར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 ེ་ཏེ་ཟུག་ང་དང་བསྟོད་པ་ཡོད་ཀྱག་ཧ་ལ་ལེ། འོ་ཏེ་བསྟོད་པ་ཏེ་ནེ་ཚིགས་སུ་བཅད་དེ་ད་ང་དང་ཚིག་རྐང་བཞི་བཞི་ཡ་ཏེ་ནེ་ང་དང་ཚིགས་བཅད་སྐྱོད་ཚ་ལེ། འོ་ཏེ་ཙོགས་ཚིགས་བཅད་དེ་རྐང་པ་བཞི་བཞི་ཏེ་ནེ་ང་དང་ཤོ་ལོ་ཀ་ཤོ་ལོ་ཀ་ཏེ་ནེ་ 21 གི་སྒོ་ནེ་ཏེ་ཟུག་ང་དང་བསྟོད་པ་ཏེ་ནེ་ཕུལ་ལ་མཛད་དེ་ཡོད་དོ་ནོག། འོ་ད་ཏེ་བསྟོད་པ་རེ་རེ་གོའང་ཏེ་ནེ་ང་དང་ཕྱག་འཚལ་བ་ནི་ཞུ་ཅིག་ནང་ཏེ་ནེ་ 21 དང་ལྡན་ཏེ་ཡོད་ཀྱག་ཧ་ལ་ལེ། འོ་ཏེ་བོ་ནང་ཏེ་ནེ་བསྟོད་པ་ཁོ་རང་པ་ཅི་ཞུ་ནོག་ཟེར་ན་ཕྱག་འཚལ། ཧ་ལ། རྩ་བའི་སྔགས་ཀྱི་བསྟོད་པ་འདི་དང་ཕྱག་འཚལ་བ་ནི་ 21 ཞུ་ཅེས་དོན་དག་པོ་སྟོན་ནོག་ཧ་ལ། ཏེ་རེ་རེ་གོའང་ཏེ་ནེ་ཕྱག་འཚལ་བ་ཞུས་ཏེ། ཏེ་ནེ་ 21 དང་ཏེ་ནེ་ལྡན་ཏེ་ཡོད་ཀྱག། ཏེ་བོའང་ཏེ་ནེ་བསྟོད་པ་འོ་ཏེ་དག་ས་ང་དང་བསྟོད་པ་བརྒྱུད་པའི་ནང་ཧ་ལ་ལེ། དཔེར་ན་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་ད་ཏེ་བོའང་ནོག་ཧ་ལ། ད་ཏེ་བསྟོད་པ་བོའང་ང་དང་ད་རྗེ་བཙུན་སྒྲོལ་མ་ང་དང་གསོལ་བ་སྨོན་ལམ་བཏབ་མཁན་ཙོགས་པོའང་ཏེ་ནེ་ང་དང་སྣ་གཉིས་སི་ནང་བགོས་བཏང་ན་ད་ཀ་ཟུག་ཞིག་ཡོད་ཀྱག་ཞུ་ན་འོ་ད་ང་དང་ངི་ངོས་ནེ་ཧ་ལ། དཔེར་ན་ཏེ་ནེ་ཏེ་བོ་གསུང་ང་མཛད་དེ་ནོག། ཏེ་ནེ་དབང་རྟུལ་ཧ་ལ་ལེ། དབང་རྟུལ་དད་པའི་རྗེས་འབྲང་དང་ཏེ་ནེ་དབང་རྣོན་ཆོས་ཀྱི་རྗེས་འབྲང་ཞུ་མཁན་ནི་ཏེ་ནེ་ང་དང་ཞལ་ལྟ་ཞིག་སལ་ཅེས་ཡོད་ཀྱག། འོ་ད་དབང་པོ་རྟུལ་པོ་ཞུ་ན་འོ་ད་དབང་རྟུལ་དད་པའི་རྗེས་འབྲང་ཞུ་མཁན་ནི་ཏེ་ནེ་དོན་དག་པོ་ཅི་ནོག་ཟེར་ན་ཧ་ལ་ལེ། ཏེ་ནེ་རྗེ་བཙུན་སྒྲོལ་མ་པ་བདེན་པའི་ད་སྐུ་གཟུགས་ཤིག་མཇལ་ལེ་འགྲོ་ཡ་བསྟོད་པ་ང་དང་དག་ས་སྐྱོར་ར་མཛད་དེ་འགྲོ། ཏེ་ནེ་མ་ནེ་དད་པའི་སྒོ་ནེ་ཧ་ལ་ལེ། མ་ནེ་སེམས་དགའ་མའི་སྒོ་ནེ། ཏེ་ནེ་གུས་པའི་སྒོ་ནེ། ཏེ་ནེ་ང་དང་སེམས་དང་བའི་སྒོ་ནེ། ཏེ་ནེ་དད་པ། དད་པའང་ཡང་དག་པའི་དད་པ་ཞིག་དང་ལྡན་མཁན་ནི་སྒོ་ནེ་གཅིག། འོ་ཏེ་ཅི་ནོག་ཟེར་ན་དབང་རྟུལ་དད་པའི་རྗེས་འབྲང་། ད་དབང་རྣོན་ཞུ་མཁན་པོ་དབང་པོ་རྣོན་པོ་ཟེར་ན་ཀ་ཏོ་ང་དང་ཅི་ནོག་ཟེར་ན་དབང་པོ་རྣོན་པོ་ཏེ་ནེ་ཆོས་ཀྱི་རྗེས་འབྲང་ཞུ་ཅེས་དོན་དག་པོ་ཅི་ནོག་ཟེར་ན་ང་དང་ལེགས་ཉེས་ཟེར་ནོག་པ་ལེ། ཧ་ལ་ལེ། ད་རྒྱལ་དུས་ཟེར་ཙོགས་ས་ལེགས་ཉེས། འོ་ད་རྒྱལ་དུས་ང་དང་དཔེ་ཤེས་མཁན་ནི་སྒོ་ནེ། འོ་ད་དཔེ་ཤེས་ཤེས་སི་ཕི་ཡ་ང་དང་བློ་གྲོས་དགོས་ཟེར་ཀྱག་པ་ལེ། རྣམ་དཔྱོད། ཧ་ལ་ང་དང་པ་ནོ་ལེཇ་དང་ཝིས་ཌམ་དགོས་ཟེར་ཀྱག་པ། འོ་ད་འོ་བློ་གྲོས་པའང་མ་ནེ་ཏེ་ཡོན་ཏན་པའང་མ་ནེ་ཉུང་ཅིག་མེད་པ་མཆོག་ཏུ་གྱུར་བའི་ཡོན་ཏན། ཧ་ལས་ཤེས་སི་མཆོག་ཏུ་གྱུར་བའི་ཡོན་ཏན་ནི་སྒོ་ནེ་ཏེ་ནེ་ང་དང་ཏེ་ནེ་ཏེ་བོ་ལྡན་མཁན་ནི་སྒོ་ནེ་ ཏེ་ནེ་རྗེ་བཙུན་སྒྲོལ་མ་རྗེ་བཙུན་སྒྲོལ་མས་ཏེ་ནེ་ང་ཏང་གསང་གསུམ་མི་ཟད་པའི་རྒྱན་གྱི་འཁོར་ལོ་ཞུ་ཁན་ཅིག་ཞུ་ནོག་ལ། གསང་གསུམ་མི་ཟད་པའི་རྒྱན་གྱི་འཁོར་ལོའི་ཡོན་ཏན་ཞུ་སྟེ་ད་བདེན་པ་ཏེ་ནེ་རྗེ་བཙུན་སྒྲོལ་མ་ཁོང་ང་ཏེ་ནེ་ཅི་ཟེར་ན་སྐུ་གསུང་ཐུགས་པོ་ཚང་ཀ་ཏེ་ནེ་ང་ཏང་རྡོ་རྗེ་གསུམ་མི་གནས་གསུམ་ནེ་ཏེ་ནེ་ང་ཏང་པ་མཛེས་པོ་ཅོ་ཁན་ནི་རྒྱན་ལྟ་བུ་ཧ་ལ། དཔེར་ན་ཀ་ཟུག་ང་ཏང་རིགས་གསུམ་ཏེ་ནེ་ལྷ་ཡི་དཀྱིལ་འཁོར་ཞུ་ཁན་བོ་ཧ་ལ་ལྷ་ཡི་དཀྱིལ་འཁོར་དཔེར་ན་ང་ཏང་སྐུ་རྡོ་རྗེ་རྣམ་པར་སྣང་མཛད། ཏེ་ནེ་གསུང་རྡོ་རྗེ་འོད་དཔག་མེད། ཐུགས་རྡོ་རྗེ་ཏེ་ནེ་མི་བསྐྱོད་པ་ཞུ་ཏེ་ཟུག་མ་ནེ་ད་ཁོང་གུན་ཚང་མ་ཏེ་ནེ་གཅིག་ཏུ་འདུས་པའི་བདག་ཉིད་ཅན་ཏེ་བོའི་ཏེ་ནེ་ཡོན་ཏན་གྱི་སྒོ་ནེ་ཏེ་ནེ་ང་ཏང་ཏེ་ཡོན་ཏན་ཚང་མ་དཔེ་ཤེས་པའི་སྒོ་ནེ་ཏེ་ནེ་ང་ཏང་ད་དཔེར་ན་རྗེ་བཙུན་སྒྲོལ་མ་ང་ཏང་ད་གསོལ་བ་བཏབ་ཟ་ནེ་ད་ཏེ་བོའི་ཕན་ཡོན་ཙོགས་པོ་ཧ་ལ་ཅི་འདུག། ཏེ་ནེ་ང་ཏི་ནང་ང་སྡིག་པ་ཀ་ཟུག་ག་སེལ་འདུག། ཏེ་ནེ་རྗེ་བཙུན་སྒྲོལ་མ་ཁོང་ཅི་བཞུགས་ཏེ་ཟེར་ཀ་ད་ང་ཏང་ཞུས་ན་ད་བདེན་པའི་རྗེ་བཙུན་སྒྲོལ་མའི་སྐུ་གསུང་ཐུགས་པོ་ཚང་ཀ་ཏེ་ནེ་རྡོ་རྗེ་གསུམ་ཧ་ལ་ལེ་རྡོ་རྗེ་གསུམ་མི་གནས་གསུམ་མ་ལ་གྱུར་ར་མཛད་དེ་འོ་ཟུག་ག་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ད་རེ་དཀྱིལ་འཁོར་ཞུ་བ་ཙོགས་ལ་ད་ཏེ་དཀྱིལ་འཁོར་རེ་ལ་སྒོམ་ན་ཏེ་བོའི་ཕན་ཡོན་དང་ཏེ་ཚང་མའི་སྒོ་ནེ་ཏེ་ནེ་བསམ་པ་གསལ་ཏེ་ང་ཏང་ངེས་པ་རྙེད་པ་མོལ་ལ་ནོག། ངེས་པ་མེད་པའི་སྒོ་ནེ་མ་ནེ་ཁྲོ་བ་དང་མཉམ་པོ་དགའ་དད་སྤྲོ་གསུམ་དང་མཉམ་པོ་ང་ཏང་ཏེ་ནེ་བསྟོད་པ་ཅི་ཞུ་ནོག་ཟེར་ན་བསྟོད་པ་མཛད་ཅེས་ཤིག་ག་ལ་ང་ཏང་རྗེ་བཙུན་སྒྲོལ་མ་ཁོང་ང་ཏེ་ནེ་བསྟོད་པ་ཏེ་ནེ་དགོས་ས་ནོག་ཟེར་ཁན་ཏེ་བསྟན་པའི་སྒོ་ནེ་ཞུ་ཁན་བོ་ཅི་ནོག་ཟེར་ན་ཏེ་ནེ་ང་ཏང་དག་ས་བསམ་པའི་ཁྱད་པར་གྱི་སྒོ་ནེ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ང་ཏང་ཅི་ག་མཛད་ཁན་ཧ་ལ་ལེ། འོ་ཏེ་ནོག་མོལ་ལ་ནོག། འོ་ད་ཏེ་ན་ཙོ་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་གཉིས་པའོ་ཏེ་ནེ་ང་ཏང་དུས་ཀྱི་ཁྱད་པར་གྱི་སྒོ་ནེ་ཀ་ཟུག་ག་ཨིན་ནོག་ཟེར་ན་ད་དུས་ཟེར་ན་ང་ཏང་ཊའི་མིང་ཨིན་ནོག་པ་ཧ་ལ་ལེ། དཔེར་ན་སྲོད་དང་ཐོ་རངས་ལངས་བྱས་པ། དྲན་པ་མི་འཇིགས་ཐམས་ཅད་སྟེར། སྡིག་པ་ཐམས་ཅད་རབ་ཏུ་ཞི་བ། ངན་འགྲོ་ཐམས་ཅད་འཇོམས་པ་ཉིད་དོ་མོལ་ན་ད་ཅི་ཟེར་ནོག་ཟེར་ན། ཏེ་ནེ་ང་ཏང་འོ་ད་རབ་པོ་ཚང་མའི་སང་དྲག་ཤོས་པོ་ནི་སྲོད་ཞུ་ནོག་ཧ་ལ། ད་སྲོད་ཞུ་ན་དག་ས་ང་ཏང་ད་ཨིན་ན་མུན་ཆུ་རུབ་ཀྱི་ཙོགས་ཤིག་ཧ་ལ་སྲོད། མུན་ཆུ་རུབ་ཀྱི་ཙོགས་ལ་ཏེ་ནེ་ང་ཏང་ཏེ་ཀ་ནེ་འགོ་ཟུགས་ཏེ་ཏེ་ནེ་མཚན་མོ་བ་ཐུན་གསུམ་ཅོ་དགོས་ས་ནོག་ལེ་དུམ་བུ་གསུམ། ཏེ་ནེ་ཐོ་རངས་ཟེར་ཏེ་ནམ་ཅབ་ནམ་བཟང་ང་ཟིང་ངེ་སྐྱོད་དེ་འཇིག་ནང་ཏེ་བོ་སྤེ་ཏེ་ཀ་ནེ་མཚོན་ཏེ་ཏེ་ནེ་ཉིན་མོ་བ་ཐུན་གསུམ་ཞུ་ནོག་ག་ལ། ཏེ་ཡ་ནི་ཞུ་ཅེས་དོན་དག་པོ་ཏེ་ནེ་ང་ཏང་མཚན་ལན་གསུམ་ཉིན་ལན་གསུམ་ཟེར་ཙོགས་ཤིག་ཨིན་ནོག་ད་ཨིན་རྒྱུ་ལེ། རབ་པོ་ཏེ་ནེ་ང་ཏང་སྲོད་ཞུ་ཅེས་པོ་ཏེ་ནེ་ང་ཏང་མུན་ཆུ་ཐ་བ་ཐི་བའི་ནེ་ཏེ་ནེ་མཚན་ནེ་ཏེ་ནེ་ང་ཏང་མཚན་མོའི་ཐུན་གསུམ་དང་ཏེ་ནེ་ཉིན་མོའི་ཐོ་རངས་ནམ་ལངས་ཀྱི་ནེ་ཏེ་ནེ་ཉིན་མོའི་ཐུན་གསུམ་པོ་ཡ་ཏེ་བོ་ང་ཏང་ཐུན་དྲུག་ཞུ་བ་ནོག་ཧ་ལ་ལེ། ང་ཏང་ཞུ་ན་སིགས་ཏེ་ནེ་པཱར་ཞུ་བ་ཙོགས་ཤིག། འོ་ད་ཏེ་མིན་པའང་ཏེ་ནེ་ང་ཏང་སྲོད་ཞུ་ཅེས་དོན་དག་པོ་ཁོ་རང་ཏེ་ནེ་ནམ་གྱི་ཆ་སྟོད་ཞུ་ཅེས་དང་ཏེ་ནེ་ཐོ་རངས་ཞུ་ཁན་པོ་ཏེ་ནེ་ནམ་གྱི་ཏེ་ནེ་ཆ་མེད་དང་འོ་ལེ་ཆ་སྟོད་དང་ཆ་མེད་ཟེར་ཏེ་ཏེ་ཟུག་ང་ཏང་ཐུན་ཏེ་ནེ་གཉིས་སི་ནང་ཏེ་ཟ་ནེ་ཏེ་ནེ་གཉིད་མ་བཏང་མོལ་ཏེ་ནོག་ཧ་ལ། ད་ཕི་ཏོག་ང་ཏང་ད་འདོན་ཏང་འདོན་ཏེ་ད་མ་ནེ་འགོར་འགོར་ཏེ་ང་ཏང་དག་ས་མུན་ཆུ་ཐིང་རུབ་སྟེ་བན་ཅིག་ཡ་ཏེ་ཟ་ནེ་ཏེ་ནེ་ང་ཏང་གཉིད་མ་བཏང་ང་། ཡ་ཏེ་ཟ་ནེ་ཏེ་ནེ་གཉིད་མ་ལོག་ག། ཏེ་ནེ་སྔ་མོ་ཏེ་ནེ་ང་ཏང་ཐོ་རངས་ལ་ཏེ་ནེ་ང་ཏང་བཞེངས་ས་མཛད་དེ་ཏེ་ནེ་ང་ཏང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་རྣལ་འབྱོར་ལ་བརྩོན་ན་མཛད་ཁན་གུན་ནི་ཏེ་ནེ་ཕྱག་འཚལ་ཅེས་དང་ཏེ་ནེ་མཆོད་པ་སོགས་ཕུལ་ཅེས་དང་ཏེ་ནེ་ཏེ་བོ་སྔོན་ཏེ་བོ་སྔན་ལ་སལ་ཏེ་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་ད་སྐུ་སྐྱེད་ད་མཛད་དེ་ང་ཏང་ད་ལྷ་སྐྱེད་ད་མཛད་དེ་ཏེ་ནེ་རིག་སྔགས་བཏོན་ན་མཛད་ཅེས། ཏེ་ནེ་བསྟོད་པ་དག་ས་ང་ཏང་ཕྱག་འཚལ་21མའི་བསྟོད་པ་གུན་ཏེ་ནེ་མ་ནེ་ཚུལ་བཞིན་ཧ་ལ་དད་པ་དག་སྣང་ངི་སྒོ་ནེ་ཏེ་ནེ་སྐྱོར་ར་མཛད་ཅེས་དང་ཏེ་མ་ཚད་པའི་ང་ཏང་ཚེ་འདི་ཡ་ཏེ་ནེ་ནད་གདོན་དགྲ་བགེགས་ད་མ་ནེ་ཀ་ཟུག་ཅིག་མི་མཐུན་པའི་ཏེ་ནེ་རྐྱེན་ངན་པ་ཚང་མ་ཏེ་ནེ་ང་ཏང་རྐྱེན་ངན་ནི་ཏེ་ནེ་འཇིགས་པ་གུན་ཏེ་ནེ་སེལ་ལ་མཛད་དེ། ཏེ་ནེ་ང་ཏང་སྲོད་ཀྱི་དུས་ཞུ་ན་དག་ས་ང་ཏང་སྲོད་ཞུ་ན་ད་ཕི་ཏོག་ནོག་ཨ་ལེ། ད་ང་ཏང་མུན་ཆུ་རུབ་པའི་དུས་སུ་ཏེ་ནེ་ང་ཏང་ཉན་ན་ཏེ་ནེ་ཁྲོ་མོའི་སྐུ་གཙོ་བོ་མཛད་དགོས་ས་ནོག་ལེ། རྗེ་བཙུན་སྒྲོལ་མ་ཁྲོ་མོ་ཁྲོ་བོའི་སྐུ་གཙོ་བོར་མཛད་དེ་ཏེ་ནེ་བསྟོད་པ་ཕུལ་ལ་མཛད་ཅེས་དང་། ཏེ་ནེ་ཏེ་བསྟོད་པ་ཕུལ་ཏེ་ཏེ་ནེ་ཕྱི་མ་ང་ཏང་ངན་འགྲོའི་སྡུག་བསྔལ་ཏེ་ནེ་པ་བདེན་པ་ངན་འགྲོ་ཟེར་ན་ཏེ་ནེ་ང་ཏང་དམྱལ་བ་ཡི་དྭགས་དུད་འགྲོ་ཏེ་སྡུག་བསྔལ་བོ་གཙོ་བོར་འཇིགས་ཏེ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་ཅེས་དང་། ཏེ་ནེ་ཐོ་རངས་ཞུ་ན་ཏེ་ནེ་སྔ་ཏོག་ཏེ་ནེ་ང་ཏང་སྔ་ཏོག་གི་དུས་སུ་ཏེ་ནེ་ཞི་བའི་ ཏེ་སྐུ་ཏེ་ནེ་ང་ཏང་སོགས་ཏེ་ནེ་གཙོ་བོར་བསྟན་ཏེ་བསྟོད་པ་མཛད་དགོས་ཤེས་པོ་ཏེ་ཟུག་ང་ཏང་རིམ་པ་བཞིན་དུ་སྟན་ན་མཛད་དེ་ཡོད་དེ་ནོག་ཧ་ལ། ཏེ་ཡང་ནང་ཏེ་ནེ་ང་ཏང་སྤྱིར་ཏེ་ནེ་འཕགས་མ་ཉིད་ཁོང་རྗེ་བཙུན་འཕགས་མ་སྒྲོལ་མ་ཉིད་ཡ་ཞི་མ་ཡིན་འགྲོ་ཡ་ཁྲོ་ཡིན་འགྲོ་སྐུ་དབྱེར་མེད་པ། ཏེ་ནེ་དུས་ཐམས་ཅད་དུ་ཏེ་ནེ་ང་ཏང་ཡ་ཀ་ཟུག་ཞིག་ཡིན་ནང་ད་ཏེ་མ་ཉན་ན་ཏེ་ནེ་དུས་ཐམས་ཅད་དུ་ཏེ་ནེ་ཞི་བ་དང་ཁྲོ་ཅིག་ག་མེན་པ། ཏེ་ནེ་འཇིགས་པ་ཆེན་པོ་བརྒྱད་ཞུ་བ་ཙོགས་ཏེ་ནེ་འཇིགས་པ་ཆེན་པོ་16་སོགས་ཏེ་ནེ་ཕྱི་དང་ནང་གི་ཏེ་ནེ་ཉེ་བར་འཚེ་བ་ང་ཏང་གནོད་སྐྱེལ་ལ་མཛད་མཁན་ང་ཏང་ཨ་ལ་པད་ཁོ་རང་ད་ཉེ་བར་འཚེ་བའི་ཏེ་ཚང་མ་ལ་སྐྱོབ་པ་དང་ཏེ་ནེ་ཏེ་ནེ་ང་ཏང་མི་འཇིགས་པའི་གནས། ཏེ་ནེ་ང་ཏང་དབང་མི་འཇིགས་པའི་གནས་ཙོགས་ཀུན་ཏེ་ནེ་ཏེ་བོ་ལ་དབང་ཐོབ་སྟེ་ཏེ་ནེ་མ་ནེ་ཕུན་སུམ་ཚོགས་པ་ལ་སོགས་པ་ཐམས་ཅད་ཏེ་ནེ་རབ་ཏུ་སྟེར་ར་མཛད་མཁན་མོལ་ཏེ། ཏེ་མ་ཚད་ཏེ་ནེ་ང་ཏང་མི་དགེ་བ་བཅུ་དང་ཏེ་ནེ་མཚམས་མེད་ལྔ་དང་ཉེ་བ་ལྔ་ཏེ་ལྔ་ལ་ཞུགས་ཏེ་འོ་ད་སྡིག་པ་མི་དགེ་བའི་ལས་དང་འོ་ད་ཏེ་དག་གི་འབྲས་བུ་ཏེ་སྡིག་པའི་ང་ཏང་སྡིག་པ་བཅོས་ན་སྡིག་པ་མི་དགེ་བའི་ལས་སི་འབྲས་བུ་ཅི་ཡོང་ཅེ་ནོག་ཟེར་ན་ནད་ཡོང་ཅེ་ནོག། གདོན་ཡོང་ཅེ་ནོག། ཏེ་ནེ་ང་ཏང་སྐལ་པ་ངན་པ་ད་ཀ་ཟུག་ཞིག་ཞུ་ན་ང་ཏང་པད་ཐམས་ཅད་ཧ་ལ་ལ་གདོན་དང་རིམས་དང་ནད་ཐམས་ཅད་ལ་ཏེ་ནེ་རབ་ཏུ་ཞི་སྟེ་མེད་མཁན་སྐྱོད་དེ་ཡང་སྐྱར་ཏེ་ནེ་ང་ཏང་ཡོང་ཅེས་ཅན་པོ་ཚང་མ་པད་བསྒྱུར་ར་མཛད་དེ་ད་ཡོང་ནོག་པ། རྗེ་བཙུན་སྒྲོལ་མ་ཡང་ང་ཏང་ཅི་ཏོང་ང་ཏང་གྲལ་མི་འགྲིག་པ་ཡོང་ཅེས་ཡོད་ན་རྐྱེན་ངན་ཡོང་ཅེས་ཡོད་ན་སྡུག་བསྔལ་ཡོང་ཅེས་ཡོད་ན་ཏེ་ཚང་མ་པད་བསྒྱུར་ར་མཛད་དེ་ཁ་བསྒྱུར་ར་མཛད་དེ་ཧ་ལ་ལེ། ཏེ་ནེ་ཏེ་ན་ནང་བཞིན་གྱི་ཁ་བསྒྱུར་ར་མཛད་དེ་ཏེ་དགེ་བའི་ཕྱོགས་དང་ཏེ་ནེ་ང་ཏང་ད་སྡུག་བསྔལ་ལས་ལྡོག་ཕྱོགས་པོ་ཏེ་ནེ་ང་ཏང་བདེ་བ་ནོག་པ། བདེ་བའི་ཕྱོགས་བསྒྱུར་ར་མཛད་ཅེས་དང་ཏེ་ན་ཙོགས་ལ་ཏེ་ནེ་སྔར་སྡིག་པའི་ལས་ལ་ཧ་ལ་སྡིག་པའི་མཐུ་ལ་བརྟེན་ཏེ་ཏེ་ནེ་ངན་འགྲོ་བ་ང་ཏང་སྐྱེ་ཀ་ནེ་ཏེ་ནེ་ལས་སྐྱེ་ཅེས་ཅན་ནི་ལས་ཀ་ཟུག་ཞིག་ཡིན་ན་ཏེ་འོ་ཏེ་སྡིག་པའི་ལས་པོ་ཚང་མ་ཟད་དེ་ཏེ་ནེ་ངན་འགྲོའི་སྐྱེ་བ་ཚང་མ་འཇོམས་མ་མཛད་དེ། ཏེ་ནེ་འཇོམས་མ་མཛད་དེ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ངན་འགྲོ་བ་ཏེ་ནེ་སྐྱེ་བ་མི་ལེན་ཅེས་ཧ་ལ། ཏེ་ནེ་ཏེ་ཀ་ནེ་ཁ་བསྒྱུར་ཏེ་ཏེ་ནེ་ང་ཏང་བདེ་འགྲོ་ཕྱོགས་ཀ་ཏེ་ནེ་ཁ་ལྟ་སྟེ། ཏེ་མ་ཚད་པའི་ཏེ་ནེ་མ་མཐའ་མ་མཐའ་མཇུག་མ་བའི་ཀ་ཏེ་ནེ་རྫོགས་པའི་སངས་རྒྱས་ཀྱི་གོ་འཕང་མྱུར་དུ་ཐོབ་པར་འགྱུར་རོ་ཞེས་ཏེ་ང་ཏང་པད་ཤུགས་ཙོགས་པོ་ཏེ་ཟུག་ག་ང་ཏང་སལ་དགོས་སེད་ཀྱག་ལེ། འོ་ད་ཏེ་ནེ་དེ་རིང་ང་ཏང་ཏེ་ན་ཏེ་ནེ་ད་ཕན་ཡོན་ཙོགས་པོ་གཉིས་ས་ལ་གཉིས་ཏེ་ནེ་ང་ཏང་ཞུས་ཏེ་ཀ་བོ་ང་ཏང་ཏེ་ནེ་བསམ་པའི་ཁྱད་པར་གྱི་སྒོ་ནེ་ཕན་ཡོན་དང་དུས་ཀྱི་ཁྱད་པར་གྱི་སྒོ་ནེ་ཕན་ཡོན་གཉིས་ཞུས་ཏེ། ཏེ་ནེ་ཐོ་རེ་ང་ཏང་ཕན་ཡོན་གསུམ་པའོ་ཏེ་ནེ་ཞུ་ཅེས་ཟེར་ནོག། ད་དེ་རིང་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།